ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት እግል ንቀድም እግልኩም ቱ። አክባር ለአቀርብ እግልኩም ስሌማን መሐመድ ሳዕድ አና። ከዘባ ዐበይ አርእሱ እግል እብደር። ወዚር ካርጅየት ዑስማን ሳልሕ ምስል ናይ ህንድ ተንጃሁ ህድግ ወዳ። 34ይ ዒድ ሕርየት ኤረትርያ እት ለትፈናተያ ድወል እብ ነያረት ተዐየዳ። እት አቅሊም ምግብ ዕሉም እጅትማዕየት ለአደርሰው ደረሰ አደሐረው። ቻይና አስክ ዩክሬን ለልትጎረት አስላሕ ድወል ምውዳቅ ጸሓይ እግል ልብጠር ትላኬት። ኤራን ምን መአሰሰት ጣቀት ነወውየት ለአትቀደመት እታ ሸክወት ነክረት። ዲብ እሕትፋል እብ ዐውቴ ናዲ ፓሪስ ሳይንቲ ፈረንሳ እብ ባሳደፈት ረብሸት ከሳር አዳም ወምተለካት ጀሬት። ተፋሲል አክባር። ወዚር ካርጅየት አሰይድ ዑስማን ሳልሕ ዮም 1 ጁን እት መዲነት ደልሂ ምስል ወዚር ካርጅየት ጀምሁርየት ህንድ ዶክቶር ጃይ ሻንካር ህድግ ወዳ። እተ ህድግ ዕላቀት ኤረትርያ ወህንድ እግል ትደቀብ እብ ዓመት እት መጃላት ዓፍየት፣ ተዕሊም፣ ትጃረት ወፊራሮ ለገብእ ተዓውን እግል ሊዚድ ህዬ እብ ፍንቱይ ለአረከዘ ህድግ ወደው። እብ ተውሳክ እት ሓድር ተየልል ቅር አፍሪቃ፣ መንጠቀት በሐር ቀያሕ ወምሒጥ ህንድመ ሀድገው። እተ ህድግ ሰፊር ደውለት ኤረትርያ እት ህንድ አሰይድ አለም ጸሃዬ ሹሩክ ዐላ። 34ይ ዒድ ሕርየት ኤረትርያ መርበይና ድርዕና እባ ትብል ስቅራት እት ኬንያ፣ ፊንላንድ፣ ከምሰልሁመ ሚነሶታ ወኦሬንጅ ካውንቲ አሜሪካ እብ ለትወቀለት ደረጀት ተዐየደ። እት ዮም 25 ማዮ እብ አላፍ ለልትዐለቦ ምን ለትፈናታ ድዋራት ኬንያ እት ናይሮቢ ለአትጀመዐው ኤረትርይን፣ ሱፈራእ፣ ዲፕሎማሲይን እብ ሰብ መዝ አሜሪካ ወሕኩመት ኬንያ፣ ከምሰልሁመ ዐዙመት ለገብአት እሎም ለሐድረው በራምጅ ሰፊር በየኔ ርእሶም እት አስመዐ ከሊመት፣ መዕነት ሕርየት ለትደፈዐ እግለ ዐውል እት ሸሬሕ ለዒድ ጋመለት እግል ልርከብ ለከድመው ጀሃት ሐመዳ። ለእሕትፋል እብ ለትፈናታ ወራታት ፈን ጋምል ከምሰል ዐላ ምነ አካን ለበጽሐተነ ሐብሬ ተአፍህም። አንፋር ጃልየት ኤሪትርይን እት ፊንላንድመ እት ዮም 24 ማዮ እት መዲነት ሄለንስኪ ዒድ ጋምል ሰርገለው። እተ መናሰበት ርኢስ ጃልየት ኤሪትርይን አሰይድ ሮቤል አሮን እተ አስመዐ ከሊመት፣ ሕርየት ኤሪትርያ እግል ትምጸእ ወስያደታ እግል ትትሐፈዝ ለትደፈዕ ዐውል ቃሊ እት ሸሬሕ፣ ዒድ ሕርየት መርሐለት ውርስ ወጠንያይ ሰዋልፍ ሰበት ቱ፣ ዓኢላት ዝያድ መትሐሳር እንዴ ሀበያሁ እግል ልሽቀያ እሉ ትፋና። እብ ጀህት ብዕደት እት ሚነሶታ ወኦርጄን ካውንቲ አሜሪካ ለነብሮ መዋጥኒን፣ ኦሮክ እብ እንክሩ እተ እግሉ አዳለው በራምጅ ናይር ወጠንያይ በራምጅ ዐማር እግል ልትዐወት መትነዛሞም እንዴ አተረደው ከም ከድሞ አከደው። ዲብ ምዴርየት ስነይ ዛሂረት ጀራይም ወዐገብ እግል ትንቀስ ፖሊስ ለገብእ ወራታት መራቀበት መሻረከት ሃይበት ከደማት ላተን ሙአሰሳት መዓወነተን እግል ትትወቀል አትፋቃድ ቀደማ። ቃይድ መርከዝ ፖሊስ ለምዴርየት ካፕቴን ዐብደኑር ሸሪፍ ምስል ሰብ መአሰሳት ሃይበት ከደማት መዲነት ስነይ እትላ ወደዩ ህድግ፣ እትላ ሐልፈት ሰነት እብ ደረጀት ምዴርየት 333 ጀሪመት፣ 730 ዐገብ ወሰዓ ብቆት ትራፊክ ከም ትሰጀላ እንዴ ወድሐ፣ ሀደፍ ፖሊስ እብ መሻረከት ሸዐብ ወመአሰሳት ፍገሪት ሰበት ለህሌ እግሉ፣ መዓወነቶም እግል ለአተርዶ ተሐሰባ። እብላ ጀሬት ብቆት ትራፊክ ሐምስ ሞት፣ 76 መደረት ገሮብ፣ ከምሰልሁማ ዝያድ 1.8 ሚልዮን ናቅፋ ለትትዋገም ከሳር መምተለካት ከም ጀሬት እንዴ ሸርሐ፣ ኪደት ቃኑን ትራፊክ ወብቆት እግል ትትከራዕ እብ ለትወቀላ ልትከደም ክም ሀላ ሸርሐ። ካፕቴን ዐብደኑር ሸሪፍ ዲብ ደንጎባ፣ ዲብ መአሰሳት ጀሬ ለሀላ ነቃስ እግል ልትሰያሕ፣ ዲብላ መአሰሳት ለሸቁ ብቅዔ ወሕፍዘት ወፈዛዐት እግል ተሀሌ እግሎም፣ ሰብ መአሰሳት ወወካይል ህዬ ራትዐት መራቀበት ወመታብዐት እግል ሊደው ትፋና። ምዲር ምዴርየት ስኔ አሰይድ ስዩም ገብረ ኢየሱስ እብ ጀህቱ፣ መአሰሳት ሃይበት ከደማት ለተሀየበየን መምርሒታት እብ ዋጅብ ይአትመመያ ምን ገብእ፣ መዓወነተን ምስል ፖሊስ ኢወቀለያ ምን ገብእ፣ ሕጌ ሰብ ጀሪመት እግል ልግበአ ለህሌት መቅደረት ውቅል ከምታ እንዴ አፍሀመ፣ አምን ድዋር እግል ልትሐሸም ሙጅተማዕ መዓወነቱ ምስል ፖሊስ እግል ለአተርድ አትፋቀዳ። መሻርከት እብ ተረቶም ለሸሬሕ ዲብ ሽቅሎም ሴድያይ ወምን መሳአለት ለለድሕን ሰበት ቱ፣ መዓወነቶም ምስል ፖሊስ ክም ለአተርዶ አከደው። ወጠንያይ ፌዴሬሽን ኮበሪት እገር ኤሪትርያ ዮም 31 ማዮ ሙእተመር ዓም ወዳ። ለዲብ ቃዐት ወጠንያይት ፌዴራልየት ሸቃለ ኤሪትርያ ለገብአ ሙእተመር፣ መፈወድ ዓዳት ወርያደት ሰፊር ዘመደ ተክሌ እት ለአስመዐ ከሊመት፣ ወጠንያይ ፌዴሬሽን ኮበሪት እገር ኤሪትርያ ዓም ወራታቱ እብ መጆብ ለዐለ እግሉ መታክል ወጀዋእዝ ዲብ ወቅት ለዐለ አብካት እንዴ ጌመመ፣ ዲብላ መጽእ እስትራቲጅያይ ስታት እንዴ ዳላ፣ ዲብ ለትወቀላ እግል አሳድር እታ ትትሐዜ ገበይ እንዴ ረከዘ እግል ልህደግ ትፋና። ሰፊር ዘመዴ እንዴ አትላ፣ መጥመጦርላ ፌደራልየት ለአትወድዩ ወራታት ዲብ ኮበሪት እገር ምስል እድንያ ለተትአምር መቅደረት እግል ትዕቤ ወመርሐለት እግል ትትከለቅ ምህም ሰበት ቱ፣ እግል ልትከደም ዲቡ ተሐሰባ። ረኢስ ወጠንያይ ፌዴሬሽን ኮበሪት እገር ኤሪትርያ አሰይድ ጳውሎስ ወልደሃይማኖት እብ ተረቱ፣ ልትከደም ዲቡ ለጸንሐ እት ሰነት 2008 ለሰብታ ደስቱር፣ ምስል ጥዉር ገበይ ፊፋ ወካፍ እብ መትጻባጥ አትሓያሱ፣ ከምሰልሁመ ዲብ እዳረት ርያደት ለመድ ሰኒ እግል ልትከደም ዲብ እቡ ምህም ክምቱ እንዴ ወደሐ፣ እሊ እግል ልትአከድ ወካይል ነዋዲ ናይ አቅሊም መሓብር ኮበሪት እገር ወሰብ መቅደረት ቃኑን ጅህዶም እግል ሊደው ትፋና። ዲብላ ሙእተመር ዲብ ጅግራታት ሰማሕ ትልህያ በህለት ሩክሰት፣ ቀደይ ማል፣ ዳንያ፣ ተክኒክ ወኮበሪት እገር አዋልድ አንሳት ለአረከዘ ተቅሪር ትቀደመ ወእብ ርሒቡ ተሀደገ ዲቡ። ፈሬዕ መሕበር ወጠን ሸባብ ወደረሰ ኤሪትርያ እት መጃል ዕሉም እጅትማዕየት ተእሂል ለሀይቦም ለዐለ 60 ምእተይት አዋልድ ለብእቶም ዝያድ 3836 ደረሳ ምግባይት ወካልአይት ደረጀት እት ዮም 31 ማዮ እት ቃዐት ሲነመት ሮማ ደሐረው። ለተእሂል ወጠን፣ ወጠንየት ሸባብ ወክድመት ወጠን፣ አሳስያይ ሚሳቅ ወጠኒ፣ ሐብሬ ተክኖሎጂ፣ መዕነት ፍክር፣ መፍሁም ሲያሰት ወፈልሰፈት ዲን፣ ከምሰልሁመ ታሪክ መሕበር ወጠን ሸባብ ወደረሰ ኤሪትርያ ለሸምል ዐለ። መስኡል ለፈሬዕ አሰይድ ሳምሶም ክፍሌ እተ አስመዐ ከሊመት፣ መሕበር ፈዛዐት ሸባብ እንዴ ትወቀለት መትነዛሞም እግል ለአደቅብ ምስል ኩሎም ጀሃት ሕኩመት ወጀብሀት እንዴ ትመቃርሐ ከድም ከምሰል ሀላ ሐበራ። ረኢስ መሕበር ወጠን ሸባብ ወደረሰ ኤሪትርያ ሰይድ ሳልሕ አሕመድዲን እብ ተረቱ፣ ተእሂል ለነስአው እበ እግሉ ረክበው ተእሂል እት ተንጃሆም አሆታይ ተእሲር ለወዴ ዶር እግል ለህሌ እግሎም እት ልትወሴ፣ ሕድ ለሸቢህ ተእሂል እበ ትነዘመ ሸክል ከም ልትሸቄ እሉ ሸርሐ። እተ መናሰበት እት ድራሰቶም አካዳምየት ለተዐወተው ደረሳ ወመሰል ሰኔት ለአቶም መደርሲን ጀዋኢዝ ከበተው። ምተቅብለትነ ሐቆለ ሐጫር ምተዐደይት ሙሲቀት ዲብ አክባር ካርጅ እግል ንትዐዴ። መርሐባ ብኩም እብ ድግማን። አስክ ዩክሬን ተንክር ለሀላ አስላሕ ድወል ምውዳቅ ጸሓይ፣ ሐርብ ዩክሬን እብ ህድግ ሕሉል እግል ኢልትባሰር እሉ፣ አግዳ መታክል ጋብእ ከምሰል ሀላ ጀምሁርየት ቻይና ሸኬት። አሜሪካ ወሩስያ እግላ ሸፍ እብ ሰላም እግል ለአክትም እንቡታቱ ለህለያ ምስዳራት አሆታይ ምንማቱ፣ አስክ ዩክሬን ትትነዳእ ለህሌት ሰዳይት ዐስከርየት እንዴ ኢተአትካርም ፍገሪት ክም ኢልትረከብ ምኑ ቻይና ወግም ሀበት። ቻይና ለሐርብ እብ ገበይ ሰላም እግል ልብጠር ክምሰልሁመ እት ተሐብር ጻንሐት ተ። ምህም ገአ ምን ገብእ ዶራ እግል ተአግዴ ዱሊት ክምታመ ህዬ ትሸሬሕ ጻንሐት ተ። እት ወሬሕ ፌብርዋሪ 2022 ለአንበተ ሐርብ ዩክሬን፣ እተ ዐድ ደማር ዐቢ ስቡብ ክምሰል ሀላ ለልትአመር እት ገብእ፣ ሰዳይት ዐስከርየት እግላ ወድያ ድወል ምውዳቅ ጸሓይመ እት እቅትሳድ ከሳር ጃሪ እተን ክምሰል ሀላ ልትሐበር። ኤራን እት ተጠውር ዩራኒየም እበ ከስስ ምን እድንያይት መአሰሰት ጣቀት ነወውየት ለአትቀደመት እታ ሸክወት ነክረታ። ኤራን ቅያስ ዐቦት ዩራኒየም እብ 50 ምእተይት ክም አዜደቱ ተ ለእድንያይት መአሰሰት ሻኬት ለህሌት። ለሸክወት አሳስ ለአለባ ወአትሻካት ሲያሰት ክምታ ለሐበረት ሕኩመት ኤራን፣ ለመአሰሰት ምና ትፍዕሉ ፍተን እግል ትጀመድ ላኬት። ድወል ወእድንያይ መነዘመት እብ ቀድየት በራምጅ ነወዊ ዐዱ ቀድማሁ ለህለያ ሸካዊ፣ ለቀድየት እብ ህድግ ሐል እግል ኢትርከብ ለአከሬዕ ክምቱ፣ ወዚር ካርየት ኤራን ዐባስ ዐራቅጂ ሕቡር ሀላ። ሕኩመት ኤራን፣ በራምጅ ነወዊሃ እባ ከስስ እታ ሐልፈያ ሰለስ አምዕል አውስትራልያ ለቀደመታ ሐብሬ ምን አማን ለአሬመት ከምተ ሕብርት ዐለት። አሜሪካ ወኤራን እብ ቀድየት በራምጅ ነወዊ ኤራን ዱቅሪ ለገአ ህድግ እምቡታት ክም ሀለያ ተቃሪር ለአፍህም። ናይ ፈረንሳ ናዲ ፓሪስ ሳይንት ጀርሜን እት ትልህያ ኩረት ሻምፕዮን ሊግ ሰነት ርያደት 2024-2025 እንዴ ገአ ሐቆላ ተዐወታ፣ ዲበ ገአ እሕትፋላት ለአጀራ መሻክል ወረብሸት እት አዳም ወምምተለካት ከሳይር አጅራ። እታ እት ፓሪስ ወብዕድ መዳይን ፈረንሳ ለአጀራ መሻክል ክልኦት ነፈር ክምሰል ሞተው፣ ሐድ 200 ነፈር ክም ተሓከረው ወዝያድ 600 እት ሐንቴ ቀይድ ክም አተው ሰብ መዝ አምን ናይላ ዐድ ሐበረው። እምበል እሊ፣ እበ ዛሂረት እት መምተለካት መደረት ዐባይ ክም ጀሬት ለሰብ መዝ አተአምረው። ቀደም እላ እት ካስ እድንያይት ፈረንሳ 2025 ለተዐወታ ፓሪስ ሳይንት ጀርሜን እት 31 ማዮ ድድ ናዲ ኢጣልያ ናዲ ኢንተር ሚላን ለወዴቱ ትልህያ 5 እብ 0 ተዐወታ። ለናዲ ካስ ሻምፕዮንስ ሊግ እግል ትንሳእ እግል ሰልፍ ኢነቱ ክምቱ ተቃሪር ኩረት እገር አውሮጳ ለሐብሮ። ምተቅብለትነ አክባር ቀደም ነአተምም፣ አርእስ አክባር እግል እድገም እግልኩም። ወዚር ካርጅየት አሰይድ ዑስማን ሳሌሕ ምስል ናይ ህንድ ታንጃሁ ህድግ ወዳ። 34ይ ዒድ ሕርየት ኤሪትርያ እት ለትፈናተያ ድወል እብ ነያረት ተዐየዳ። እት አቅሊም ምግብ ዕሉም እጅትማዕየት ለአደርሰው ደረሳ ደሐረው። ቻይና አስክ ዩክሬን ለልትጎረት አስላሕ ድወል ምውዳቅ ጸሓይ እግል ልብጠር ትላኬት። ኢራን ምን መአሰሰት ጣቀት ነወውየት ለአትቀደመት እታ ሸክወት ነክረታ። ዲብ እሕትፋል እብ ዐውቴ ናዲ ፓሪስ ሳይንቲ ፈረንሳ እብ በሳደፈት ረብሸት ከሳር አዳም ወምተለካት ጅሬት። ከሐይሳም ወሐይሳት ምተቅብለትነ አክባር ዲብ ለተማም ስለትህሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።